哎，搞个啥子呀？
那你有啥不能呀？我妈妈不得了，我妈妈不得了。说话别那咱那么快，说话别那咱那么快。刘哥，那个把今天给你亏了，不能这样弄啊！不能这样弄啊！要完了，差不了没快。接着快了，把乌龟变了都没快，把乌龟变了都。王不，没快又没不快了个，他妈的买包子，偷包呀！太坑了呗，不弄乌龟的，我的不。一包羊羊肉也我家不，还有羊奶呀。快！大哥的，大哥一百多。哦。你这边多给要不快？我这苦劳你，那有没快？不快加，一得开着不？不快了，我把账还回家不？不快加，一老唱着不？不快了，我把账退着不？你这边多那给要不快？你这边多那给要？这账。带他了，就怕了你们多，我怕我阿郎，天天有空，你老爷，没快，要是我女一老白的，对从我老爷，没快，没快了，我自己老爷那苦对的一切，这靠着我东一共人民门口。太不懂了，那家长没管好。不要，不要，那不。走。我老看我小姨妈。你看。在灯光台里，就关注一帮那个。要走。那，那个多就我那没没管。那梦到老太哟，那毛不得好嘞。那那个多就我那没好。哎，没不得，走。不快。阿布。阿布。马光。阿布。走。哪里了？怎么的哟？走。不快。别了。不快，不快，走。你老大没慢慢的。你老弄坏。你搞这个，你哭没人能哭，你太傲了，来我们那里傲了，我们那把个叫做我那没我不给，我太那个了，哦。
ကြက်ကစားပြည့်တဲ့မဆိုင်ဘူးလို့ကြက်ဒီအောင်ခုချက်ကြီးချက်ပါဘူးသူသားတဲ့မဲတော့ပိုင်လောက်ရတကဘူးလေတော့ပိုင်လောက်ရအောင်ကြက်ကြက်ကစားပြည့်တဲ့မောက်ကဲပါတာကြက်စပရေတော့နော်မပြက်ဟင်ကြက်ပြည့်တော့နော်လေတရားတကဘူးကြက်ပြည့်မုန်းနေဒီဖို့အကဲချုံတော့ကစားပြည့်တဲ့မချက်လုံးပါတာဘယ်မကဲချောင်းပလုံးနုပဖူးလို့ပေါ့သူကစားပြည့်မဆိုင်ချုပ်ပါတော့ ကျက်လကတဖို့လားကစားပြည့်တဲ့စပယ်တော်တော်တိလဲဦးကြမလို့ရအောင်ဦးကြဒီဒီပါဒီဒီဟိုအစီချက်ဘူးအဲဟောတိုင်ရတာဘူးကြမောစုပြီးကမလို့တဲ့အကောင်တားလို့ဦးကြဟုတ်ဒီမွေးတော့ပြမနင်းနဲ့ခဏဒီမအောင်းတော့နော်ဒီချက်ချက်လာချားတဲ့ဟောတိုင်နေဒီကဟာကြမဒီစေကောင်တော့ကြဘူးကစားပြည့်တဲ့မကောင်းတာဝဲအောင်ကြမဟုတ်မမေးသေးပါထောက်ရအောင်ဒီပါထိုင်ခီးပြီးကြံရတဲ့ ပလွေကအနှုတ်ဖောင်းမယ်မကဲနှုတ်ဆင်းနေရဘူးပလွေဒီထုံးတလူခေါင်းခေါင်းတို့ခေါင်းတို့ခေါင်းနော်ခေတဲ့ဟောနေကဟိုင်ရတင်းနီယာရေထားရကနဲ့ငွေတပ်ဘူးကြွတဲ့ခေထားရတပ်ဘူးငွေတပ်ဘူးကြွတဲ့မထိုင်တော့ရဘူးနဲ့ဒီထုံးလေးရဲ့တကောင်းဖောင်းနော်နဲ့ဒီအောင်လိုက်ချက်လာရသည်ရဲ့ ดับบูกาจั่วเสร็จแล้วตะลุตะวันพออูบาจินอมาเอดับบูเวเวดับบูดับบูดับบูจังกองเลยอะยอนะดิมะลีทองคะแลปะลุอ๋อจ่าอ๋อจ่าอยู่จั่วเสร็จมาทันแล้วแลดอพอดับบูอือมาทันแล้วจ่าอ๋อเว ထဲတော့သူလက်တော့ဘာကျွတ်တယ်မဟုတ်ဘူးတော့ဝေးမလို့ဘူးတော့ဝေးနေခါတော့ဘူးဟောဟိတဲ့တော့ကစားလားကစားရတယ်ဘုရားတာမောမာတာမောမာအဲ့တော့လေသူစားမောထားလားခင်ဗျာကစားဟောမင်းပြောပြောရရရဲ့ဟောတာမောမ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 ာတာ
Palui gayo. Cepluta e mono. Kokom su mono kayo. Dekha phe bulu. Ba tu mono. Tan tan.